མི་ཚོགས་ཆེན་མོ་ཛོམ་མིན་གཟིགས་ས་ཅིག་གཙོ་བོ་ཡེ་ཤུ་རིའི་ཀ་གྱེན་ལ་སྐྱོད་དེ་ཞུགས་ས་ཛད། ཏེ་ནེ་ཁོང་ངི་ལོབ་ཕྲུགས་གུན་ཁོང་ཡོད་ས་ཡོངས། ཡེ་ཤུའི་ཁོང་གུན་ལ་ལབ་ཞ་སལ་ཅེས་གོ་ཟུགས་ཛད་དེ་མོལས། དཀོན་མཆོག་ནེ་རོགས་ཙལ་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ནམ་ཁའེ་གྱལ་སྲིད་ནོར་སྐལ་ལ་ཐོབ་ཨིན། སེམས་སི་ནང་ང་རྡུག་པོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་དཀོན་མཆོག་གི་ཁོང་གུན་ལ་སེམས་སོ་སལ་ལ་ཛད་ཨིན། པ་སྨོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ཇིག་རྟེན་གང་པོ་ནོར་སྐལ་ལ་ཐོབ་ཨིན། དྲང་པོ་ཐེའ་ཛད་ཅེས་ལ་ལྟོགས་སིན་སྐོམ་སིན་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ཚིམ་ཅུག་ག་ཛད་ཨིན། ཞན་མ་སྙིང་རྗེ་སྟན་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་སྙིང་རྗེ་སྟན་ན་ཛད་ཨིན། སེམས་ལག་མོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ནི་དཀོན་མཆོག་ཇལ་ཨིན། ཐུན་འབྲེལ་ཁྱོང་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་དཀོན་མཆོག་གི་ཕྲུ་གུ་མོལ་ཨིན། ལམ་དྲང་པོའེ་ཀ་གྲུལ་ཅེས་པོའེ་རྡུག་ངལ་ཐོང་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ནམ་ཁའེ་གྱལ་སྲིད་ནོར་སྐལ་ལ་ཐོབ་ཨིན། ངའ་ཏད་པ་ཅོ་ཅེས་པོའེ་ཞན་མ་གུན་ནི་ཁྲེལ་ཅུགས་ཏེ་ནགས་བར་དོ་ཡང་ཟུན་པ་ཏམ་ངན་སྣ་ཚོགས་ཕོག་ཁན་གུན་ཅིན་ལབས་ཅན་ཨིན། གའ་མོ་དང་ཐད་པོ་ཅོས་ཤིག། ཅིའ་ཟེར་ན་ནམ་ཁའེ་ནང་ང་ཁྱོ་ཞའ་སོལ་རས་ཀྲག་པོ་ཡོད། ཁོང་གུན་ནི་ཁྱོ་ཞའེ་སང་སྔུན་ལ་ཡོང་ཁན་དཀོན་མཆོག་གུན་ནི་ལུང་སྟོན་པ་གུན་ལའང་ཏེན་ན་ཙོགས་ནགས་བར་དོ་སྟན་ཏེ་ཨིན་པིན། གཙོ་བོ་ཡེ་ཤུའི་མོལས། ཇིག་རྟེན་པ་གུན་ནི་ཕིའ་ཁྱོ་ཞ་གུན་ཚ་ཨིན། ཨིན་ནའང་གལ་ཏེ་ཚའེ་དྲོད་པོ་ཡོལ་ན་ཏེ་བོ་ཀ་ཟུག་གི་ལོགས་ཏེ་ཁྱོང་ཨིན། ཏེ་བོ་ཕི་ལོག་ག་ཕངས་ཏེ་མི་གུན་ནི་རྐང་པའེ་ཡོག་ག་ནན་ཅེས་མ་ནེ་ཡང་ཅང་ཕན་ཐོགས་མེད་ཀྱག། ཇིག་རྟེན་པ་གུན་ནི་ཕིའ་ཁྱོ་ཞ་འོད་ཨིན་ནོག། རིའི་ཀ་ཡོད་ཁན་ནི་གྱལ་ས་ཀབ་མི་ཉན་ཅེས་ཙོགས། མི་གུན་ནི་འོད་ཏུགས་ཏེ་གོར་མོའེ་ཡོག་ག་མ་བོར་ར་ནང་ང་ཡོད་ཁན་ཚང་མ་ཐོང་ཅེས་ལ་འོད་སྟག་གི་ཀ་བོར་ཨིན། ཏེན་ན་ཙོགས་ལ་ཁྱོ་ཞའེ་ལས་ཟང་པོ་གུན་ཐོང་སྟེ་མི་གུན་ནི་ཁྱོ་ཞའེ་ནམ་ཁའ་ཞུགས་ཁན་ནི་ཡབ་དཀོན་མཆོག་ག་སྟོད་པ་ཕུལ་ཅེས་སི་ཕིའ་ཁྱོ་ཞའེ་འོད་དི་དངས་པོ་ཁོང་གུན་ནི་ཀ་ཕོག་ཅུག་ཤིག། གཙོ་བོ་ཡེ་ཤུའི་མོལས། ང་མོ་ཟེས་སི་ཀ་ཁྲིམས་ཡ་ལུང་སྟོན་པ་གུན་ནི་ལབ་ཞ་གུན་མེད་ཁན་ཅོའ་ཡོངས་ཏེ་ཨིན་ནོག་མ་སམ། ཏེ་གུན་མེད་ཁན་མ་ཅོའ་གྲུབ་ཅུག་ག་ལ་ཡོངས་པིན། ངའེ་དེན་བ་ཟེར་རད་ནམ་ཁའ་དང་ས་ཉིས་ཀོ་སྟོར་རི་སང་སྔུན་ལ་དཀོན་མཆོག་གི་ཀ་ཁྲིམས་སི་ཡི་གེ་ཡ་ཚིག་ཅིག་གང་མ་སྟོར་ར་ཏེ་ཚང་མ་དྲན་དྲ་གྲུབ་ཨིན། གལ་ཏེ་སུ་ཞིག་གི་དཀོན་མཆོག་གི་ཀའ་རྒྱ་ཚང་མའེ་སང་ཆུང་ངུན་ཞིག་གང་ཅག་ན་ཡང་ཏེན་ན་ཙོགས་ཞན་མ་གུན་ལ་ལབ་བད་ན་ཏེ་མི་བོའ་ནམ་ཁའེ་གྱལ་སྲིད་དི་ནང་ང་ཚང་མའེ་སང་རིན་མེད་རྩི་ཨིན། ཨིན་ནའང་གལ་ཏེ་སུ་ཞིག་གི་ཀ་སྲུངས་ཏེ་ཞན་མ་ཏེ་ཙོགས་ཅོ་ཅེས་ལབ་བད་ན་ཏེ་མི་བོའ་ནམ་ཁའེ་གྱལ་སྲིད་དི་ནང་ང་རིན་ཅན་རྩི་ཨིན། ཏ་ངའེ་ཟེར་རད། གལ་ཏེ་ཆོས་ཁྲིམས་ལ་ཁས་པ་དང་ཕ་རུ་ཤི་པ་གུན་ནི་མི་ཚེ་དྲང་པོ་ཞིག་ཕུད་ཁན་བོའེ་སང་ཁྱོ་ཞའེ་མི་ཚེ་ཕུད་ཁན་བོ་མང་ང་དྲང་པོ་ཞིག་མེད་ན་ནམ་ཁའེ་གྱལ་སྲིད་དི་ནང་ང་ཁྱོ་ཞ་གུན་མ་ནེ་ཞུགས་མི་ཉན། གཙོ་བོ་ཡེ་ཤུའི་མོལས། དཀོན་མཆོག་གི་ང་ཏང་ངི་ཕ་མེས་པོ་གུན་ལ་མོལ་ཁན་བོ་ཁྱོ་ཞའེ་ཚོར་ཏེ་ཨིན་ནོག། མི་མ་སད། མི་སད་ཁན་གུན་ལ་ཁྲིམས་ཆད་ཕོག་ཨིན། ཨིན་ནའང་ངའེ་ཟེར་རད། རང་ངི་སྤུན་ལ་ཧྲོ་ཅོ་ཁན་བོའང་ཁྲིམས་ཆད་ཕོག་ཨིན། ཡང་རང་ངི་སྤུན་ལ་སྨད་ར་ཏང་ཁན་བོའང་ཁྲིམས་ཁུང་ང་ཁྱོང་ཨིན། གལ་ཏེ་ཁྱོ་རང་ངི་སྤུན་ཞིག་ག་བོང་བུ་སམ་མེད་ཨིན་ནོག་ཟེར་ན་ཁྱོ་རང་ང་དམྱལ་བའེ་མེའི་ཆད་པ་ཕོག་ཅེས་སི་ཇིགས་པ་ཨིན་ནོག། ཏེ་བོའེ་ཕིའ་ཆོད་ཁྲིའི་ཀ་ཆོད་པ་ཕུལ་ལི་ཏུས་གལ་ཏེ་རང་ངི་སྤུན་ཞིག་གི་གྱབ་གལ་ལ་ ངན་པ་ཅོ་ཁན་བོ་ཁྱོ་རང་ང་ཨིད་ཏུ་ཡོང་ན་ཆོད་ཁྲིའི་དུན་ལ་ཆོད་པ་བོར་ཏེ་གོ་མ་རང་ངི་སྤུན་ཉམ་པོ་ཐུན་འབྲེལ་ཅོས། ཏེ་ནེ་སོང་སྟེ་ཆོད་པ་ཕུལ། ཁྱོ་རང་ང་ཉད་ཀལ་ཏེ་ཁྲིམས་ཁུང་ང་ཁྱེར་ཁན་བོ་ཉམ་པོ་ཏེ་རུ་ལེབ་བི་སང་སྔུན་ལ་ལམ་མ་གྱོགས་པ་ནང་འགྲིག་ཅོས། ཏེ་མན་ན་ཁོའེ་ཁྱོ་རང་ཁྲིམས་དཔོན་ལ་སྟད་ཁྲིད་ཅེས་ཨིན་ནོག། ཡང་ཁྲིམས་དཔོན་ནི་ཁྲིམས་ཁུང་ངི་དམག་དཔོན་ལ་སྟད་དེ་ཁྱོ་རང་བཙོན་ཁང་ང་བཀག་ཨིན། ངའེ་ཁྱོ་ཞའ་དེན་བ་ཟེར་རད། ཁྱོ་རང་བཙོན་ཁང་ནེ་ཏེ་ཏེ་ཚོགས་པ་མི་བུད་ནམ་ཚོགས་པ་ཁྱོ་རང་ངི་ཆད་པའེ་པེ་ནེ་ཚང་མ་མི་ཤལ།